ပြောရလို့မောင်းနေအရင်လည်းပေါ့နေအခုကအရင်လိုမဟုတ်တော့ဘူးခေကြီးကတိုးတက်နေဒီချိန်မှာအကုန်လုံးကကွန်ပျူတာတွေဒီဂျစ်တယ်စနစ်တွေနဲ့ပဲသွားနေကြတာကွာမင်းလို့စာမတက်ပေမတက်ကောင်းငါစီမှာဘယ်လိုလုပ်လို့အလုပ်ခန့်လို့ရလဲအေးငါစီမှာအလုပ်လိုချင်နေဆိုရင်အရင်ဆုံးပညာတက်အောင်မင်းသွားတင်လေဒီမှာငါ့ရဲ့အချိန်လို့မင်းလာပြီးဖြုံးမင်းတိအောင်ငါထပ်ပြီးပြောလိုက်လောကမှာငွေရှိတဲ့လူကငွေနဲ့ရ
ตัวเมืองอาไม่ชี้ลงลาเก็ดตัวเลยอ๋อเนาะไอ้ตัวแม่อ่ะเมืองอาไม่ชี้ลงตอกว่าล่ะปลิ้นเอาตัวไว้จูนี่เนาะเฮ้ยหอดเด้งาเนี่ยเอาตั้วชะดาเองเซ็งไม่ปีอะไรเหญ่บีลาตอกเลยล่ะเอ้าลาแกยอมเอาตอกเลยจะเนี่ยมาชี้เด้เอ้ยล่ะเว้ย ไม่ต้องเอาไปชี้เลยเนาะแม่เพียงที่ไม่ต้องมาดูเฮียแม่เพียงตีเอาลูกแต่เพียงแต่ไม่ต้องเล็กเส้นดีกว่าแม่เพียงอารมณ์พลาดดีเล็กเส้นทารุณเฮียแม่เพียงไม่ตีเดียวเราไม่ต้องทำเรื่องเล็กเส้นเอาไหมไม่ต้องใจเส้นเอาไหมเฮียแม่ต้องมาดูเราเปล่าเนี่ยเนาะไม่ต้องตัวเราเฮียไม่ต้องมาบาดใจเราเนี่ยตายดีกว่าตายเราเปล่าเนี่ยเดียว Hey, get up!
ကျောင်းကဒီမှာဖြစ်သွားပြီဘာဖြစ်သွားလဲလေဘာမှဖြစ်ပါဘူးခင်ဗျာဟိုကဘဲတွေဝင်ဖဲ့ပြီလို့နောက်ဆိုကျောင်းကဟွာခံရတယ်မင်းငါပြောရတယ်တောက်ထဲအပြင်မထွက်ပါနဲ့လို့ဘာလို့မင်းတောက်ထဲသွားရတာလဲခိုးရမ်းဒီကသွားတာပါခင်ဗျာဒီကောင်တွေလိုက်လာလို့ပြေးနေဒီရောက်လာအဲ့ဒီကောင်တွေဘာမှမဟုတ်ဘူးထဲမှာအဆောမင်းကားတော့ပါလားကားရတော့ဆောင်နေလို့ငါပြောနေတာ။ဟလာ不要搞了，帮过你了吧，哥？帮过你，好哥。我过来咋起？我来了才搞的。我牛的鸡的搞的，这个爸妈爹妈没心思呀。别这些。စိတ်အေးထားပါသမီးရဲ့ဒီမှာခုချိန်မှလေစိတ်ကိုအတက်နိုင်ဆုံးရှော့တာသမီးစိတ်ပူနေလို့လည်းဘာမှထူးမှာမဟုတ်တာကလေးရခြေတော့ကိုပဲထီသွားတာတဲ့ရှော့ရနေလို့သတိလစ်နေတာလို့ဆရာဝန်ကလည်းပြောပြီးပြီပဲဘလို့ပဲဖြစ်ဖြစ်လေဖေရဲ့အခုချိန်မှသူ့အိမ်ကမိဘကြီးတည်သွားရင်ဘလောက်တောင်စိတ်ပူလိုက်မလဲကလေးဘာမှမဖြစ်တာဝယ်ဂျေဇူးတင်နေရမှာသမီးရဲ့သူ့အိမ်ရစိတ်ပူနေဆိုလဲသူသတိရလာတဲ့အခါဆက်သွယ်လို့ရတာပဲအခုဒီနေ့သမီးခီးသွားမှာမလားပြင်ဆင်စရာရှိတာပြင်ဆင်မနေ့ဖေအောင်ကတော့ရှိတယ်သမီးဒီစိတ်နဲ့မသွားကြတော့ဘလို့မှလည်းစိတ်ဖြောင့်မှာမဟုတ်ဘူးကလေးလေးတတိယလာတဲ့အချိန်ကိုစောင့်ကြည့်နေတယ်ပြီးတော့သမီးရဲ့ပြောကလည်းမကင်းဘူးလေလေးရဲ့သမီးရဲ့ကလေးကလည်းဘာမှဖြစ်တာမဟုတ်ပြီးတော့သမီးအမလည်းမဟုတ်တို့တောင်းထားလိုက်သွားစားရှိရင်သွားမှသာသွားသမီးမသွားတော့ဘူးလေလေးခရီးရလည်းအေးမကြီးပါဘူးကဲမန္တမီးခလေးကဘာမှလည်းကြီးကြီးကျယ်ဖြစ်တာမဟုတ်ဘူးနော်အဲ့တော့သမီးရှင့်နေလို့လည်းဘာထုံးမှမလုပ်ဘူးဟုတ်လားအဲ့တော့သွားစရာရှိတာသွားလေတော်ပြီဖေသမီးမသွားဘူးဆိုမသွားဘူးပဲမင်းသမီးရတော့ဇော့ပဲပြောလို့လည်းမရဘူးငါလည်းမနိုင်ဘူးဒါတော့ကွာသမီးကခလေးချစ်တတ်တာဟုတ်ကူလားဟမ်အရင်လအတောင်းတော့ဒီလပေးမယ်ပြောတယ်ဒီလတောင်းတော့နောက်လပေးမှပြောတယ်နင်တို့ငါဘယ်ကဘာတိစောက်အောင်မလဲအလကားနေချင်းအောင်ငါသင်းချိုင်းကုန်းမှာဇရက်လူလာတာမဟုတ်ဘူးကြားလားဒီတစ်ပတ်အတွက်နင်တို့ပတ်သက်မပေးလို့ရတော့စင်းနော်ဒီဒီဘွားရောထက်ဒီဟာนี่มาบ้าเปียมหล่นเลยโคบ้าอยู่เนี่ยเมนไม่จ้าอูล่ะงารู้มาตู้ไม่สาวไม่ปี้ไหนนะตู้ပြောเสียเนี่ยสู้เนี่ยค้านมาเว้ยอเนงกูนี่เนี่ยไอ้อ่ะตู้เองนี่เพไอ้หมอกูน้าเลยล่ะนี่ไปสิตู้มาตู้ပြောไปเปลี่ยนตัวไล่มั้ยดันเนี่ยนี่ดีนี่อโลกิสาตั้วไม่หรอบลูเลยสินเปียล่ะบลูแล้วลงเนี่ยเนาะอโลงก็ไม่เลวบ้าลงมาแล้วไม่ยากเกกูเมยไว้ชอปိတ်ตัวน้าเลยเปียนี่ว่าชอบมาอลุอึดจုံนี่สิเดอลุลุกขึ้นเลยซะนี่ตรุก็ไม่ပြောป่ะล่ะตรุก็เมิงก็แลไม่ขันล่ะไอ้วอชอปกูเพ่งอ้องเจ๋ดามีเอกูเมยวอชอปเลยมึงลุนๆเนี่ยวินลุลุยาได้ลุမျိုးหมดตรุสิมาลุยาบ่ด้วยกูเลยคอมพิวเตอร์ตะแหนตัดมาดูสปีกเกอร์ตัดมาดูอะไรตัดมาเปลี่ยนอ่ะแกเดมะลีตอมะลีมะลีมารู้ว่าดีไอ้ล้าก็ไปบ่เรามาอนัยไงมีตินนั้นตัดมั้ยซูเบี้ยปะสัดไปบ่เลยเบี้ยปะสัดเนี่ยไปมาเลยอะไรပြောละบ่อกูอ่ะบาตินนั้นมาตัดตานี่บาลุหมองยาบ่ด้วยတော့กูเมียမင်းတို့မောင်မနေရကိုငါဈေးထဲမှာအထည်ချုပ်လုပ်ပြီးကျွေးလာခဲ့တာပါဟဲ့ဒီမှာအလုံးမရှိလဲငါဈေးထဲမှာအထည်ပြန်ချုပ်မယ်တော်ပါတော့မေရဲ့ရတော့ပြန်တစ်ပဲ6ကြာနေတနေ့ကိုခါချီသေးတယ်နော်မဲအဲ့လောက်ကိုလုံးမနေနဲ့မေကိုတော့ရဲ့လဲကိုပြန်ကြည့်အောင်ဟဲ့နေရတာတစ်ပဲ6ပြန်ပြောနေတာအဲ့ဒါအောင်မပြီးနိုင်လို့မေဝိုင်းရငါတို့ပပစစဆဲသွားတယ်မလားညောင်းကြောင်းတော့ဘာလုပ်နေရလဲ
ဒီနေ့ summer break ကြည့်ပြရမှာအဲ့ဒါအကြောင်း။အော်နင်တို့ကြောင်းဝင်ဇရားချုပ်တာ။စာမွေးပြရတော့ပတ်စံတောင်းနေသေးတယ်။နင်ကလည်းနေမယ်။ဒီနေ့ကြောင်းဝင်တယ်ဗျာတနေ့အောင်ရတော့ဘာပြန်မှမလို့လေ။ကဲမိုးမနေနဲ့နော်။ဒီမှာလည်းစင်မပြရတဲ့ကြက်သေးရောမရှိဘူး။ဘယ်ရပါစံနောက်ဆုံးပြရမှာ။到家了。到到到，还要下雨没？我你妈我丢吧。呀，你那要干什么？谁叫住呢？哎妈，你还记得我？啊，楼里边里面家门口还比客气呢。啊，对呗，那包子也没有烤干呢。没包子也不错，包肉好喝。后面要加一点三十五的，我会让进。啊，你们对。မင်းငါတော့ကိုညူချာလို့ကျေးဇူးဆက်တယ်။ဟော။ပါများလေ။အဲ့ကိစ္စအတွက်ဆိုရင်မလိုပါဘူးပို့တော့။အာ။ကျောကျောရှိမှမြင်မတော်လို့ခုန်လိုက်တယ်။အားရုံလို။ဟဲ့။ငါဆိုရဲကောင်းတယ်။ငါပစောင်းလိုလွန်တဲ့ပထူဘယ်နာလဲ။ကျောကလည်းချမ်းသာလို့။ဘသူပစံမှာကျောက်။ဘယ်တော့ကြာ။ဒီကိစ္စပဲ။就了嘿啊你修没啦没修啦看着你不饿的就没修了后面要飘逼没没修所以你把路径没把开开洗了看我飘的飘的就要开开啊就路路径没把路径了你看我阿大这个眼皮很厉害，另外老板还记得。那说明俺是蛮老道。周总。没有了就表明，没转拉萨。That's it.